ཡ་ཇུ་ལེ་ཚང་མ་ལ། ཚང་མ་ལ་welcome back to my channel. ཏེ་ནེ་དེ་རིང་བི་ཌིའོ་ནང་ངའི་ཨིམ་པོར་ཊེན་ཊ་མེ་སེཇ་ཞིག་ང་བཏང་དགོས་ཤེས་རག་ཡ་ལེ། ཅི་ཅོ་ཟེར་ན་ངའི་མདང་ཅིག་ཧབ་ཏ་གཉིས་སི་སྔན་ལ་ངའི་བི་ཌིའོ་ཞིག་ཨབ་ལོཌ་ཅོས་པིན་ལེ། ང་ཟུར་མོ་ཡོང་ཁན་ནི་བི་ཌིའོ་ཞིག། ཏེ་ནེ་ཏེ་བི་ཌིའོ་བོ་ཙ་པིག་ཝའི་རལ་ལང་སོང་སོང་ཡ་ལེ། ཏེ་བེ་ཇ་སྟེ་ཨི་སིལ་ས་ཟེར་ཏེ་ཨི་བེང་ལོར་ལ་South Indian Ladakhi Student Association ཟེར་ཏེ་གུ་རུབ་ཅིག་ཡོད་ཀྱག་ཡ་ལེ། ཏེ་ནེ་ཏེ་གུ་རུབ་པ་ཧར་སོང་སོང་ཡ་ལེ་ཙ་པིག་ཞིག། ཏེ་ནེ་ཏོ་མན་པ་ཡང་སུ་ཞིག་ཧར་སོང་མང་པོ་ཨ་ཏ་མ་ལབ་ཧར་སོང་སྟེ་འདུག། ང་ཨིན་ན་ཟུའི་མ་ལབ་མང་ཆེ་ད་སའུཐ་ལ་སིལ་ཁན་གུན་ན་ཧར་སོང་སྟེ་འདུག་ཡ་ལེ། ངའི་ལག་ནེ་གལ་ཏི་ཡང་སོང་སོང་ཡ་ལེ། ངའི་ཏེ་གལ་ཏི་བོ་ངའི་ཨི་བི་ཌིའོ་ནང་ངའི་ཟེར་ཨིན་སམ་ཡ་ལེ། ངའི་ལག་ནེ་ཏེའོ་གལ་ཏི་སོང་སོང་ཀི་ང་གོ་མེ་ཀ་ངའི་ཟེར་རད་པིན། ང་གཅིག་པོ་ཡོད་པིན། ང་གཅིག་པོ་ཡོད། ང་སོང་ཡ་ཏོ་ཅོ་ཁན་མེད་ཟེར་ཏེ་ཡ་ལེ། ཏེ་ཟ་ནེ་ང་པི་ཇི་ཡ་དུག་སྟེན་པིན་ལེ། ཏེ་ཟ་ནེ་ང་གཅིག་པོ་ཨིན་པིན་ཡ་ལེ། ཏེ་ང་རི་བི་ཌིའོ་ནང་ངའི་ཅི་ཟེར་ཏེ་ན་ངའི་ཅང་རྫུན་བཏང་སྟེ་མན་པིན་ཡ་ལེ། ཅང་ཌྲ་མ་ཅོས་ཏེ་མན་པིན་ལེ། ཅང་ངའི་ཤོ་ཨོཕ་ཅོས་ཏེ་མན་པིན། ངའི་བིའུས་ནང་སབ་སི་ཀྲའི་བར་རི་ཕི་ཡ་ཏེ་བི་ཌིའོ་བོ་བཏང་སྟེ་མན་པིན་ཡ་ལེ། ཏེ་ནེ་ཏེ་ཟ་ནེ་ང་གཅིག་པོ་ཏེ་ད་ང་བི་ཌིའོ་ཅོས་ཟ་ནེ་ང་པི་ཇི་ཡ་དུག་སྟེན་པིན། ཏེ་ཟ་ནེ་ང་གཅིག་པོ་ཡོད་པིན་ཡ་ལེ། ཏེ་ནེ་ང་དག་ས་གཅིག་པོ་ཨིན་ཟེར་ཏེ་ཟེར་སྟེན་ཏོ་ངའི་ཊུ་དྲང་པོ་ཟེར་སྟེན་པིན་ཡ་ལེ། ཏེ་ནེ་ཏེ་ངའི་ལག་ནེ་ཅི་གལ་ཏི་སོང་སོང་ཟེར་ན་ངའི་ད་ངའི་ང་ཟུར་མོ་སྟེ་ངའི་ང་རི་ཀོ་ལེཇ་སི་སི་ནི་ཡར་གུན་ནི་ཀ་ནེ་ཧེལཔ་ནེན་པིན་ཡ་ལེ། སི་ནི་ཡར་གུན་ན་ཕོན་བཏང་སྟེན་ཏེ་ནེ་ཨ་ཅེ་གུན་ཡང་རོགས་ཤེས་ཧེལཔ་ཅོས་ཡ་ལེ། ཚང་མའི་ཧེལཔ་ཅོས། ཅི་གལ་ཏི་སོང་སོང་ཟེར་ན་ཏེ་ང་ད་ང་སི་ནི་ཡར་ང་ཨི་ཀ་ཨ་ཅེ་གུན་ནི་ཧེལཔ་ཡ་ཏོ་ཅོས། ང་རི་ཀོ་ལེཇ་སི་ཨ་ཅེ་གུན་ནི་ཡ་ཏོ་ཅོས་ཟེར་ཁན་ནི་སྤེ་ར་བོ་ངའི་བི་ཌིའོ་གོའི་ཀ་མ་ཏང་བི་ཌིའོ་མཇུག་ཅིག་ག་ཟེར་ཏོ་ཡ་ལེ། ང་ར་པ་ཏ་མ་སོང་པ་སྤེ་ར་ཏན་ཏན་བི་ཌིའོ་ནང་མཇུག་ཅིག་ག་ཟེར་ཏང་སྟོ་ཡ་ལེ། ཏེ་ཀ་ནེ་ཇ་སྟེ་མི་གུན་ནི་ད་བི་ཌིའོ་གོ་བོ་མ་ནེ་མ་ལྟས་པ་སང་མཇུག་པོ་མ་ལྟས་པ་སང་གོའི་ཀ་ནེ་ལྟས་ཏེ་ཙ་པིག་ཧར་སོང་སྟེ་འདུག། ད་ཨི་ཙམ་སིལ་ཏེ་སིལ་ས་ཧར་སོང་སྟོག་ཡ་ལེ་ཀི་ཨི་ཙམ་ཟུར་མོ་ཡོད་དེ་ནོ་མོ་གཅིག་པོ་ཡོད་ཟེར་ཅིག་ཟེར་འདུག། གཅིག་པོ་ཀ་ཅི་ཅོ་ཡ་ཟེར་ཏེ་ནོག། གཅིག་པོ་ཡོད་ཟེར་ཏེ་ཏེ་ནེ་ཨི་ཀ་སིལ་སའི་ཨ་ཀ་སིལ་ས་ཡོད་ཀྱག་ཡ་ལེ། ཨ་ཀ་མེ་ཌི་ཀལ་ཧེལཔ་ཅོ་ཁན་ནང་ཡོད་ཀྱག། མ་ཏེ་ཟ་ནེ་ཨི་ཙམ་ཟུར་མོ་ཧྲན་ཏེ་ཡོད་ཅིག་ད་སིལ་སའི་ཨ་ནི་སིལ་ས་ཡོད་ཀྱག། སིལ་ས་མེ་ཌི་ཀལ་ལི་ཧེལཔ་ཡང་ཡོད་ཀྱག་ཟེར་ཁན་ཨི་ཏུ་ཡ་མེ་རག་ཡ་ལེ། ཏེ་ནེ་ཏེ་ནང་ད་ངའི་ཕྱོགས་ནེ་ཚང་མ་ལ་སོ་རི་ལེ། སིལ་སའི་མེམ་བར་པྲེ་སི་ཌེནཊ་ཝའིས་པྲེ་སི་ཌེནཊ་ཏེ་ནེ་ཁ་སྐར་ཀེ་སར་བཀྲ་ཤིས་ལེ་ཡ་ལེ། སར་བཀྲ་ཤིས་ལེ་LSFA ཨི་ཟུག་ཞིག་ཨིན་ནོག་ཡ་ལེ། LSFA་མ་ལབ་ཏེ་ནེ་སར་བཀྲ་ཤིས་ལེ་ཡང་སྙིང་ཐག་པ་ནེ་སོ་རི་ཡ་ལེ། སར་ལེ་དེ་རིང་ང་མེ་སེཇ་ཡོང་སོང་འདུག་པིན་ལེ། PMSSS་གུ་རུབ་ནང་གི་སར་ལེ་ཡང་ངའི་བི་ཌིའོ་ཇ་སྟེ་པྲོབ་ལེམ་སོང་སྟེ་ཅི་རག་གི་ད་ལ་དྭགས་ནེ་ཕི་ལོག་བིངས་ཏེ་ད་སར་ལེ་རོགས་ཤེས་ཧེལཔ་ཅོ་རུག་ཡ་ལེ། ཅོ་ཅེས་སོང་ལ་དྭགས་སི་ཕྲུ་གུ་ན་ཡ། ཏེ་ནེ་ཨི་ཀ་ནེ་ལ་དྭགས་ནེ་ཨི་ཙམ་ང་ཞེ་ཨི་ཀ་ཡ་ཏོ་ཅོས་ཟིན་ཅིག་བེང་ལོར་ལ་ཁྱེར་ཏེ་བེང་ལོར་ལ་ཕྲུ་གུ་ན་ཟུར་མོ་ན་ཡ་ཏོ་ཅོ་ཁན་མི་རུག་ཟེར་ཏེ་སར་ལེ་ཡང་ཕོན་མང་པོ་ཡོང་སྟེ་ཅི་རག་ཡ་ལེ། ཏེ་ཕི་ཡ་སར་ལེ་ཡང་པྲོབ་ལེམ་སོང་སྟེ་ཅི་རག། སར་ལེ་ཡང་སྙིང་ཐག་པ་ནེ་སོ་རི་ཡ་ལེ། ཏེ་ནེ་སུའང་ངའི་བི་ཌིའོ་ཀ་ནེ་ཙ་པིག་ང་རི་ཨིན་ཊེན་ཤན་ད་ངའི་ནེ་གེ་ཊིབ་མེ་སེཇ་བཏང་ཅེས་ཤིག་མན་པིན། ཏེ་ནང་ད་ཆ་ཅེས་པོ་ཁོ་རང་འོ་ཟུག་ཤིག་སོང་སོང་ཡ་ལེ། ཏེ་ནེ་ཚང་མ་ལ་སོ་རི་ལེ། ཏེ་ནེ་སར་ལེ་སར་བཀྲ་ཤིས་ལེ་ཝོའིས་མེ་སེཇ་ཡོང་སོང་འདུག་པིན་ཡ་ལེ། ཀི་སར་ལེ་འོ་ཏོ་ངའི་བི་ཌིའོ་བོ་དག་ས་རང་ཌི་ལིཊ་ཅོ་ཟེར་ཏེ་ཡ་ལེ། ཏེ་ནེ་ངའི་བསམ་པའི་ནང་བི་ཌིའོ་བོ་བཏང་ཅེས་པོ་ཅང་ག་ལད་ཅིག་མ་ནོག་བསམ་མ་ལེ། ངའི་སྤེ་ར་ཟེར་བཟོ་ག་ལད་ཨིན་འགྲོ་ངའི་མ་ན་ཨི་ཅོ་ཏེ་ཡ་ལེ། ཏེ་ནང་བི་ཌིའོ་བཏང་ཅེས་པོ་ཙ་པིག་ག་ལད་མ་ནོག་བསམ་མ་ལེ། སོ་རི་ད་ཙ་པིག་ཏུ་ཏུའང་ར་སྟ་ར་ལེ་དང་ཅིག་ཆམ་པང་སོ། ཏེ་ནེ་བི་ཌིའོ་བཏང་ཅེས་པོ་ག་ལད་མ་ནོག་བསམ་མ་ལེ། ཅི་ཅོ་ཟེར་ན་ང་ར་རའིཊ་ཊུ་ཨེགས་པི་རེས་ཡོད་ཀྱག་ཧ་ལ་ལེ། ང་རི་ཏེ་བི་ཌིའོ་ནང་ང་རི་ཨེགས་པི་རི་ཡེནས་གུན་ཤད་དེན་པིན། ང་ར་ཅི་ཉམས་མྱོང་སོང་། ངའི་ཏེ་ན་ངའི་བི་ཌིའོ་ནང་ཅི་ཟེར་ཏེ་ན་ངའི་རྫུན་བཏང་སྟེ་མན་པིན་ཡ་ལེ། ངའི་ཅི་ཟེར་ཏེ་ན་ངའི་ཁ་ཟེར་དེན་པིན། ང་ར་ཕེས་ཆ་ཁན་ངའི་ཅང་བིའུས་ནང་སབ་སི་ཀ་རའི་བར་རི་ཕི་ཡ་ཏེ་བི་ཌིའོ་བཏང་སྟེ་མན་པིན་ཡ་ལེ། ཏེ་ནེ་བི་ཌིའོ་བོ་ཤིག་ཅེས་པོ་ངའི་བསམ་པའི་ནང་བི་ཌིའོ་བཏང་ཅེས་བི་ཌིའོ་འོ་ཏེ་བི་ཌིའོ་བོ་ཨབ་ལོཌ་ཅོ་ཅེས་པོ་ཅང་རྩོག་པེག་མ་ནོག་བསམ་མ་ལ་ཡ་ལེ། ཏེ་ནེ་ཏེ་ན་ཟེར་ཅེས་ཡ་ལེ། ཏེ་ནེ་སར་ལེ་མོལ་ལ་རག་གི་ནོ་མོ་རང་གཅིག་པོ་འགྲུལ་འདུག། ག་རུ་ཆ་ནང་བཀྲ་ཤིས་ལྷུན་པོའང་གཅིག་པོ་འགྲུལ་འདུག། ག་རུ་ཆ་ནང་ལེ་ཧ་ཆ་ནང་བེང་ལོར་ལ་ཡོང་ནང་ཚང་མ་གཅིག་པོ་འགྲུལ་འདུག་འདུག་ཡ་ལེ། ཏེ་ནེ་གཅིག་པོ་མ་ནེ་ཅི་དུ་ཉ་ལ་ལེ། ཨི་ཀ་ཚང་མ་སི་ནི་ཡར་རང་འདུག་ཡ་ལེ། སི་ནི་ཡར་ཨ་ཅེ་ཁོ་རང་གུན་མ་ལབ་ད་ཚང་མ་རང་རང་རང་རའི་ཁྲོ་པ་ཁྲོ་པ་སོང་པ་སང་ང་ནང་ཇུ་ནི་ཡར་མ་ལབ་ང་རི་བེཆ་ན་ང་རང་གཅིག་པོ་མ་ནེ་མེད་ཡ་ལེ། ཏེ་ནེ་ གཅིག་པོ་འདུག་ཅེས་པོ་ཅང་རྩོག་པེག་མ་ནོག་པ་ཡིན་ནོག་ལེ། སར་ལེ་མོལ་ལ་རག་གི་གཅིག་པོ་མ་འགྲུལ། གཅིག་པོ་ཅི་ཅོ་འགྲུལ་ཏེ་ཚང་མ་མཉམ་པོ་འགྲུལ། ང་མཉམ་པོ་འགྲུལ་ལེ་ད་ལེ་ཁྲོ་པ་ན་པོ་ཁོ་ར་ཆེད་ཨིན་ཇོའི་ཅོད། གཅིག་པོ་ཅི་ཅོ་འགྲུལ་ཏེ་འོ་ཟུག་མོལ་ལ་རག་གཅིག་པོ་འགྲུལ་ཅེས་སང་ཅང་རྩོག་པེག་མ་ནོག་བསམ་རག་ཡ་ལེ་ངས། ཏེ་ནེ་ཏེ་ན་ཟེར་ཅེས་ན་ལེ་ཀི་བི་ཌིའོ་བོ་ངས་ཨི་ཟུག་ཨིན་ཊེན་ཤན་ཞིག་ན་ཅོས་པིན་ཀི་ད་ཀི་ཡང་ལ་དྭགས་སི་ཕྲུ་གུན་ཕི་ལོག་སིལ་ཁན་ཡོད་ན་ཁོང་ཨི་ཙོགས་པྲོབ་ལེམ་ཞིག་མཐོང་ན་ངས་ང་ཀ་ཟུག་པྲོབ་ལེམ་ཞིག་ཕེས་སོང་། ངས་ཅི་ནོར་འཁྲུལ་རིག་ཅོས་ཏེ་ཙོགས་ཁོ་ནི་མི་ཅོ་བསམས་ཏེ་ང་རི་ཨེགས་པི་རི་ཡེནས་པོ་ཤད་དེན་པིན་ཡ་ལེ། ཏེ་ནེ་ཏེ་ནང་སར་ལེ་ཧར་སོང་སྟེ་ན་སྙིང་ཐག་པ་ནེ་སར་ལེ་སོ་རི་ཡ་ལེ། སར་ལེ་ང་ཧ་གོ་ར་ཡ་ལེ། སར་ལེ་ཨི་ཙམ་ད་སར་ལེ་ཁྱོངས་སྟེ་ནོག་ལེ། ང་ཞ་ཚང་མ་ཨི་ཀ་སའུཐ་ལ་ཨི་ཙམ་པི་ཨེམ་ཊི་པལ་ཨེས་ན་སར་ལེ་དྲོག་ཤེས་ཧེལཔ་ཅོས་ལེ། ང་ཀ་ལཱས་10པ་ནེ་ཕར་ལ་ཨི་ཙམ་ཧེལཔ་ཅོས། པི་ཨེམ་ཊི་པལ་ཨེས་ནང་ཧེལཔ་ཅོས། སར་ལེ་ཕྲུ་གུ་ཚང་མ་ཧེལཔ་ཅོ་རུག་ཡ་ལེ། ཨི་ཙམ་མ་ལབ་ལ་དྭགས་སི་ཕྲུ་གུ་ན་བེང་ལོར་ལ་ཁྱོངས་ཏེ་ཨི་ཀ་ད་སར་ལེ་པྲོ་གྲམ་ཕེས་ཊི་ཝལ་ཅི་ཚང་མ་སར་ལེ་མཉམ་པོ་འདུག་སྟེ་ཧེལཔ་ཅོ་རུག་ཡ་ལེ། ཏེ་ནེ་སར་ལེའང་པྲོབ་ལེམ་སོང་སྟེ་ཅི་རག་ལེ། སར་ལེའང་སོ་རི་ལེ། མ་གར་བི་ཌིའོ་བོ་བཏང་ཅེས་པོ་ངས་བསམ་པས་ན་ག་ལ་ཅིག་མ་ནོག་བསམ་རག་ཡ་ལེ། ང་རི་ཕི་ལིང་ན་ང་རི་ཨེགས་པྲེ་ཤན་བོ་ཤད་དེན་པིན་ཡ་ལེ། ཏེ་ནེ་ཏེ་ན་ཟེར་ཤེན་པིན་ལེ། ཏེ་ནེ་ཨི་བི་ཌིའོ་ན་ཅི་ཟེར་ཏེ་ཏེ་ངས་ཟུ་མོང་ཀ་ནེ་བི་ཌིའོ་ན་ཅི་ཟེར་ཏེ་ན་ངས་ཅང་ཟུན་བཏང་སྟེ་མན་པིན་ལེ། ཅང་ངས་བིའུས་ནང་སབ་སི་ཀྲའི་བར་ཕི་ཡ་ཅོས་ཏེ་མན་པིན་ལེ། ང་རང་ཉུང་ཁན་ཅིག་ང་རང་གོ་མེ་ཀ་ངས་ཟེར་པིན་ཀི་ང་གཅིག་པོ་ཡོད་ཟེར་ཏེ་ཏེ་ཟ་ནེ་ང་པི་ཇི་གཅིག་པོ་ཡོད་པིན་ཡ་ལེ། ཏེ་ན་སྟིང་ནེ་ཅབ་སོ་རི་ལེ། ད་རང་པ་ཆམ་པ་འོང་སྟེ་རག་ཡ་ལེ། ཏེ་ནེ་ཏེ་ན་ཕི་ཡ་མ་ལབ་ངས་ཏེ་ན་གཅིག་པོ་ཡོད་པ་སང་གཅིག་པོ་ཡོད་ཟེར་པིན་ཡ་ལེ། ད་ཏེ་ནེ་ཏེ་ནང་འོ་ཏེ་འོ་ན་སྤེ་ར་བེ་ཇས་ཏེ་ད་ལ་དྭགས་སི་མི་གུན་ནང་ད་ཙ་པིག་ཚེར་ཀ་ཡོངས་ཏེ་ཡོད་ན་སྙིང་ཐག་པ་ནེ་སོ་རི་ལེ། ཏེ་ནེ་ཡང་ཅི་ཟེར་ཅེན་ཀྱག་ཏེ་ནེ་ཏེ་ན་སྤེ་ར་ཟེར་ཅེན་པིན་ཡ་ལེ།